ದಿವಸ ಸತ್ತಿನ ಬಿಡುವ ದಿವಸ ಕೈ ಆಕಿನ ಪ್ರಾರ್ಥನೆ ಅಂತಕ್ಕೆ ಅದ ಕಥಾಕರ್ಮ ಪೇ ಜ್ಯೋತಿಷ್ ವೆಡಸಿಟ್ಟಣ್ಣು ಇದ್ರ ವೆಡಸಿಟ್ಟಿಕ್ಕ ಇತಿ ಅಂತ ಕಥಾಕರ್ಮ ಸಿಟಿಯ ಯೋಗ ಗಣನಾವಜ್ಞನ ಉಬೇಕೇಂದ್ರತಿನ ವಾಸನಾವಂತ ಗ್ರಹಯೋಗನ ಮಂ ಬಹು ಗ್ರಹಯೋಗ ಕಥಾಕಲ ಆಯ್ತಿನ ಪ್ಲೇಲಿಸ್ಟಿಗೆ ಹಿಂ ಬೆಲ್ವ ಗ್ರಹಯೋಗ ಕೀಲತೀನೋ ಒಬ್ಬೇ ಕೇಂದ್ರತೀನೋ ಅಂತ ಕೇಳೋಬಿಟ್ಟು ಬಲಗನ್ ಪುಳ ಸರಳ ಕ್ರಮ ಕೀಪ್ಯ ಕಥಾಕರ ಬಹು ದಿನಕ್ಕೆ ಇಲ್ಲಿ ಮತ್ತೆ ನಮೇ ಜಯಯೋಗನ ಕಥಾಕರನ್ನು ಕೇಳ ಇದನ್ನು ಜಯಯೋಗಿ ಟಿಕಾತ್ ಸಂಕೀರ್ಣ ಒಬ್ಬರು ಕಥಾಕ್ರಹಮ ಕೇತರಂ ತೇರೆನ್ನತ್ವೆ ಮುಖದ ತಾಮತ್ ಒಬ್ಬಮೇ ಗ್ರಹಯಾನ್ ಇಚ್ಚವೀಮ ಉಚ್ಚವೀಮ ಕೇನದೇ ರಾಶಿಯಾಕ್ತುಲ ಏತರಂ ದಾನೆ ನತಿಯಾಯ ಇನ್ನೋ ಇದು ಮೇಕ ವೆನಮ ಕಥಾಕಳಿತು ತತ್ವ್ಯಾಕ್ ನಮುತ್ ಏ ಇತಾಮ ಸಂಕೀರ್ಣ ನಿಸಾ ಸಹ ಕಥಾಕರೇ ನತ್ತೆ ಮೇಕ ಪುಂಚಿ ಚಾಟೆಕ ಕಿತಿನ್ ಕಲ್ ಮಮ್ಮಿದುರೇದಿ ಮೀ ಚಾಟೆಕ ಒಬ್ಬಟ ದೆನ್ನ ಮೀ ಗ್ರಹಯಾನೀಚವೆನ್ನ ಕೋಮದ ಸತುರುವೆನ್ನ ಕೋಮದ ಮಿತ್ರವೆನ್ನ ಕೋಮದ ಉಚ್ಚವೆನ್ನ ಕೋಮದ ಕಿನ್ನ ಚಾಟೆಕ ದೆನ್ನ ಒಬ್ಬ ಗಾವ ಲಿತ್ಪತಾಕ್ ತೀನೋಣ ಮೀ ಲಿತ್ಪತೆ ತೀನೋ ಮೀ ಗ್ರಹಯಾನ್ ಮಿತ್ರರು ಸತುರು ಏಮ ಪಿಲಿಬಂದ ಪುಂಚಿ ಚಾಟೆಕ ಈಗ ಬಲಾಗನ್ನು ಪುಳುವ ಇದಕ್ಕೆ ಏನು ಸಾರ್ ಮೇ ಜಯಯೋಗಿ ಸಂಬಂಧ ಕಥಾಕರದ್ದೇ ಮೇಕೆ ತೀನ ಸಿದ್ಧಾಂತಿ ತಮೈ ಹಯವೆನ್ನಾಧಿಪತಿ ಕೇಂದ್ರ ಏಕ ಹಯವೆನ್ನಾಧಿಪತಿ ನೀಚವೆಲ್ಲ ದಹವೆನ್ನಾಧಿಪತಿ ಉಚ್ಚವನೋತ್ತಮ ಜಯಯೋಗಿ ಎದೆನ್ನೆ ಇದು ಒಬ್ಬ ಮಹಿಮ ಕಿವಟ ದಾನ್ಯನ ಮುಖದೆ ಒಬ್ಬ ನೀಚ ಉಚ್ಚ ಭಾವೇ ತವಮ ದಾನ್ಯ ನೆತ್ತುವೆತ್ತಿ ಏಕ ನಿಸಾ ನಮ್ಮ ಲಗ್ನ ಲಗ್ನಿಟ್ಟು ಕಥಾಕರನ್ನು ಹಿತ್ವ ಕೊಹಮದ ಜಯಯೋಗೇ ಎದೆನ್ನೆ ಕೇಳ ಒಬ್ಬಟ ಗ್ರಹಯಾನೇ ಚೌನಾತ್ ಉಚ್ಚ ಉಣತ್ ಒಬ್ಬಟ ಏಕ ಅದಾಲನೇ ಮಿಂದ ಮೇ ತೆಂಗಲು ತೀಯನೋಣ ಒಬ್ಬಟ ಮೇ ಜಯಯೋಗೇ ಎದೆನೋ ಕೇಳ ಮಂಗ ಕಥಾಕರಣ ಇದು ಮೇಷ ಲಗ್ನ ಕೆನೆಕ್ ನಮ್ ಒಬ್ಬ ಒಬ್ಬೇ ಕೇಂದ್ರ ಅತಟಾರಂಭಲನ್ನು ಮೇಷಲಾಗ್ನಿ ಕೆನೆಕ್ ನಮ್ ಒಬ್ಬೇ ಬುಧ ಗ್ರಹಯ ಬುಧ ಗ್ರಹಯ ದೊಳಸೆಣ್ಣೆ ಸಹ ಶನಿ ಹತ್ತೆಣ್ಣೆ ತೀನೋ ಅದು ಕೇಳ ಭೂ ಕೇನಾಕುರ ದೊಳ ಹೇದ ಸಹ ಶಾ ಕೇನಾಕುರ ಹತ್ತೆ ತೀಯನವ ನ ಒನ್ನೊಬ್ಬಟ ಜಯಯೋಗೇ ಎದೆನವ ಬುಧ ಗ್ರಹಯ ದೊಳಸೆಣ್ಣೆ ಸಹ ಶನಿ ಹತ್ತೆಣ್ಣೆ ತೀಯನವ ನಮ್ಮ ಮೇಷಲಾಗ್ನಿ ಹಿಮಿಯಿಟ್ಟ ಜಯಯೋಗೇ ಎದೆನವ ವೃಷಭ ಲಗ್ನಿ ಹಿಮಿಯಿಟ್ಟ ಸಿಕುರು ಪಸ್ವೆಣ್ಣೆ ಸಹ ಸೆನಸುರು ಹಯವೆಣ್ಣೆ ಪಿಹಿಟಿಯೋತ್ ಮೇ ಯೋಗ ಎದೆನವ ಮಿಥುನ ಲಗ್ನೇಟ್ ಕುಜಗುರು ದೆನ್ನ ದೆವೆನ್ನೇ ಹಿಟ್ಟಿಯೋ ಒಬ್ಬ ದಾನ್ನವ ದೆವೆನ್ನ ಕೇನ ಕೊತ್ತನದ ಕೇಳ ಕೇಂದ ವಂಪೆತ್ತರಿ ಗೆಣಗನೆ ಅದಿ ದೆವೆನ್ನ ಇದು ಮಿಥುನ ಲಗ್ನೆ ಹಿಮಿ ಏಕ್ ನಮ್ ಕುಜಗುರು ದೆವೆನ್ನೇ ಇನ್ನೋ ಅಂತ ಕೇಳ ಬಲನ್ನ ಎತ್ತಕೊಟ್ಟು ಒಬ್ಬಟ್ಟ ಒನ್ನ ಜಯಯೋಗೇ ಎದೆನೋ ಒಬ್ಬ ಕಟಕ ಲಗ್ನೆ ಕೆನಿಕ್ ನಮ್ ಗುರಾಯ್ ಗುರುಯಿ ಕುಜಾಯಿ ಹತ್ತೆ ಇನ್ನೋ ಅಂತ ಕೇಳ ಬಲನ್ನ ಗುರು ಸಹ ಕುಜ ಹತ್ತೆ ಇಕಟಿ ಇನ್ನೋ ಅಂತ ಕೇಳ ಬಲನ್ನ ನಮ್ಮ ಒಬ್ಬಟ್ಟ ಜಯಯೋಗೇ ಎದೆನೋ ಒಬ್ಬ ಸಿಂಹ ಲಗ್ನೆ ಕೆನಿಕ್ ನಮ್ ಶನಿ ನವೇ ಸಹ ಸಿಕುರು ಅಟ್ಟೆ ತೆಂಪತ್ತನು ಒನ್ನೊಬ್ಬಟ್ಟ ಜಯಯೋಗೇ ಎದೆನೋ ಒಬ್ಬ ಸಿಂಹ ಲಗ್ನೆ ಕೆನಿಕ್ ನಮ್ ಸೆನಸುರು ನಾವು ಎಣ್ಣೆ ಸಿಕುರು ಅಟ್ಟವೆ ಎಣ್ಣೆ ತೆಂಪತ್ತನು ಒಬ್ಬರ ಜಯಯೋಗೇ ಎದೆನವ ಒಬ್ಬ ಕನ್ಯಾ ಲಗ್ನೆ ಕೆನಿಕ್ ನಮ್ ಸೆನಸುರು ಅಟ್ಟವೆ ಎಣ್ಣೆ ಸಹ ಬುಧ ಏಕೆ ತೆಂಪತ್ತನು ಒನ್ನೊಬ್ಬಟ್ಟ ಜಯಯೋಗೇ ಎದೆನವ ಇವಾಗೇಮ ತಮಾಯಿ ಒಬ್ಬ ತುಲಾ ಲಗ್ನೆ ಕೆನಿಕ್ ನಮ್ ಗುರು ಹತ್ತರ ಸಂದು ಅಟ್ಟೆ ತಿಟ್ಟಿಯೋ ಜಯಯೋಗೇ ಎದೆನವ ವೃಶ್ಚಿಕ ಲಗ್ನೆ ಕೆನಿಕ್ ನಮ್ ಕುಜ ನಾವೇ ಹವಿ ಹಾಯಿ ಹಿಟಿಯೋ ಒನ್ನ ಜಯಯೋಗೇ ಎದೆನವ ಧನು ಲಗ್ನೆ ಕೆನಿಕ್ ನಮ್ ಸಿಕುರುಯಿ ಬುಧಾಯಿ ದಹಾಯಿ ಇನ್ನೋನೆ ಇತ್ತುಕೊಟ್ಟ ಜಯಯೋಗೇ ಎದೆನವ ಮಕರ ಲಗ್ನೆ ಕೆನಿಕ್ ನಮ್ ಬುಧಾಯಿ ಸಿಕುರುಯಿ ತುಂಗ ಎಣ್ಣೆ ಹಿಟಿಯೋತ್ ಒಬ್ಬಟ ಜಯಯೋಗೇ ಎದೆನವ ಕುಂಭ ಲಗ್ನೆ ಕೆನಿಕ್ ನಮ್ ಸಂದು ದಹಾಯತ್ ಕುಜ ದೊಲ ಹೈತ್ ಹಿಟಿಯೋತ್ ಒಬ್ಬಟ ಜಯಯೋಗೇ ಎದೆನವ ಮೀನ ಲಗ್ನೆ ಕೆನಿಕ್ ನಮ್ ರವಿ ಅಟೇತ್ ಗುರು ಪಹೇತ್ ಹಿಟಿಯೋತ್ ಒನ್ನ ಒಬ್ಬಟ ಜಯಯೋಗೇ ಎದೆನೋ ಇತಿ ಮೆನ್ನ ಮೇ ಜಯಯೋಗೇ ಎದನ ವಿಧಿ ತಮೈ ಮೇ ಕಥಾಕರೆ ಇಟ ಅಮತರು ಮೇ ನಿರ್ಮಾಣವಿನ ತವತ್ ವಾಸನಾವಂತ ಯೋಗೆ ಆಗ್ತೀನೋ ಮಿಥುನ ಕಟಕ ಧನು ಮಕರ ಹಿಮಿ ಅಂತ ಮೆನ್ನ ಮೇ ವಿಧಿಯಟ ಮಂಗ ಕಳಿಂಕ್ಯೋ ವಿಧಿಯಟ ಮೇ ಯೋಗ ತಿಗುಣತ್ತೇಮ ಮೇಕ ಇಕ ಪೆತ್ತಕ್ಕೆ ನೀಚ ಭಂಗ ರಾಜಯೋಗೆ ಆಗ್ತೀನೋ ಇತಿ ನೀಚ ಭಂಗ ರಾಜಯೋಗೇಗೆನ ಮಂಗ ಇದ್ರಿ ಕಥಾಕರಣ್ಣ ಯಂ ಗ್ರಹಕ್ಕೆ ನೀಚವೆನೋ ನಂಗೆ ಇಕ ರಾಶಿಯಕ್ಕೆ ಏ ರಾಶಿಯಮ ತವತ್ ಗ್ರಹಕ್ಕೆ ಉಚ್ಚವೆನವ ನಮ್ಮ ಇಕಟ ಯೋಗ ವೆಲ ಇನ್ನೋ ನಮ್ಮ ನೀಚ ಗ್ರಹಕ್ಕೆ ಸಹ ಉಚ್ಚ ಗ್ರಹಕ್ಕೆ ಒಣ್ಣ ಎತ್ತುಕೊಟ್ಟು ನೀಚ ಭಂಗ ರಾಜಯೋಗಿ ಎದೆನೋ ಕೇಳ ಕೇನು ಇತಿ ಮೆನ್ನ ಮೇಮ್ ತಿಬ್ಬಿಲ್ಲ ಮಂಗರ ಕಳಿಂ ಕ್ಯೂ ದೇವಾಲ್ ಲೆಕ್ಕ ಒಬ್ಬ ಮಿಥುನ ಕಟಕ ದಾನು ಮಕರ ಹಿಮೇಕ್ ನಮ್ಮ ಒಬ್ಬಟ ನೀಚ ಭಂಗ ರಾಜಯೋಗ್ಯಾತ್ ನೀ ಜಯಯೋಗ್ಯಾತ್ ತೆಕ್ಕ ಎದೆನೋ ಜಯಯೋಗೇ ತಿನ ವಿಶೇಷತೆ ತಮೈ ಯಂ ತರಂಗೇಕಟ ಇದಿರಿ ಪತ್ತುನೋ ಕಿಸ್ಸೆಯೇ ಹೋ ದಿನನವ ಸಮಾರ ವಿಲಾವಂಟ ಅಪಿ ದಕ್ಕಿನ್ನೆ ದರುವಣ್ಣ ಅವರು ದೋಸವಾಗಿ ದೇವಲದಿ ತಮಂಗೆ ದಕ್ಷತಾ ಪೆನ್ನನ್ನೇ ತಿಂದಿ ಅಪಿ ದಾನ್ಯತ್ನೆ ಸಮಾರ ವಿಲಾವಂಟ ವೆಡಿ ಹಿಟ್ಟಿಯು ಸಮಾರ ವೆಡಿ ಹಿಟ್ಟಿಯಂಗೆ ದಕ್ಷತಾ ಅಪಿ ದಾನ್ಯನೇ ಅಪಿ ಟೀಕ ಮಗೆ ಹೆರೆನೋ ನಮ್ಮ
සමාරාවුරු දුස්සවගේ දේවලදී පුංචි පුංචි තරඟවලදී අනිත් අය පරදා ජය ගැනීමේ හැකියාවක් තියෙන මෙන්න මේ ජය යෝගයේ තියෙන අයට. ඉතින් සමහර වෙලාවට අපි දක්ෂයි සමහරු කියනවා මෙයා හරි දක්ෂයි මෙයා නම් පාස්සේ මෙයා නම් තේරෙයි මෙයා නම් ඒ තරඟෙන් දිනයි. සමහර වෙලාවට එහෙම වෙන්නේ නැහැ. නොහිතූ කෙනෙක් තමයි ඒ තරඟෙන් දිනන්නේ. මෙන්න මේම හේතු වෙන්නේ මේ ජයෝගයේ තියෙන අයට. ඒ වගේම තමයි ජයග්‍රහණ හඹා යෑමේ පුරුද්දක් මේගොල්ලන්ට තියෙනවා. පරාජය ලේසියෙන් බාරගන්නේ නැහැ. අන්තිම මොහොත දක්වා සටන් කරනවා. සටනේ අන්තිමේදීවත් අන්තිමයා වෙන බව දැන දැනත් සටනක් නොහරින අය තමයි මේ ජයෝගයෙන් ඉපදෙන්නේ. උදාහරණයක් විදිහට ගත්තාම දැන් දුවන තරඟයකදී නම් හැමෝම ඉස්සෙල්ලා ගියාම තමන් දන්නවා තමන් අන්තිමයා කියලා. නමුත් ඔහු තරඟේ නිමා කරලා තමයි ඉවර කරන්නේ. ඉතින් සමහරු තරඟෙන් ඉවත් වෙද්දි මම පෙරදෙනවා කියලා දැනගෙන සමහරු තරඟෙන් ඉවත් වෙද්දි මෙන්න මේ ජය යෝගයේ තියෙන අය තරඟ වැදුනා කියන හැඟීම හරි හිතට අරගෙන තරඟේ නිමා කරනවා. ඒක තමයි මේගොල්ලන්ගේ තියෙන වාසනාවන්තම එකම. ඒ වගේම තමයි මේගොල්ලෝ හිතනවා සමහර වෙලාවට තරඟයට ඉදිරිපත් වීමක් ජයග්‍රහණයක් කියලා. ඉතින් මේක බොහොම හොඳ දෙයක්. මොකද සමහරුන්ට පරාජය දරා ගන්න බැරි නිසා තරඟයට ඉදිරිපත් වෙන්නේ නැහැ. හැබැයි මේගොල්ලෝ ඉතාමත් හොඳින් එඩිතරව මුහුණ දෙනවා බොහොම හොඳින් තරඟ විභාගවලට. ඉතින් ජය ගන්නවා. ඒ වගේම ඉතින් ජය යෝගය බොහොම හොඳයි. ඒ වගේම මේ යෝගයේ තියෙන අයට සැප සම්පත් ලබන්න වාසනාව තියෙනත් මොවුන්ගේ මේ අධිෂ්ඨානශීලී ගතිය. ඒ වගේම පරාජය බාර නොගන්නා ගතිය, පරාජය දැක දැකත් සටනක් නොහැරීමේ ගුණය, ඒ වගේම දිනන්න තියෙන පුදුමාකාර උත්සාහය, මේ දේවල් නිසා මොන් ජීවිතේ ජය ගන්නවා. ඉතින් ඔබට ජය යෝගය තියෙනවද කියලා බලන්න මම අර කලින් කිව්ව විදිහට කේන්දරයේ ග්‍රහ පීඨින් තියෙනවා නම් අනිවාර්යෙන්ම ජය යෝගය ඔබේ කේන්දරෙත් ඇති. එහෙනම් ඔබ ජීවිතේ ජය ගන්න කෙනෙක් වෙයි. ඉතින් අදට ගිහිල්ලා ඉන්න අපි කතා කරමු. ඔබ කතා කරලා තිබුණ යෝග, මේ යෝග ඉතාමත් සුළු යෝග, මේ වගේ ලොකු වෙනස්කම් ජීවිතයට වෙන්නේ නැහැ. ඔබ කතා කරලා තිබුණ අනිත් යෝග ගත්තාම. නමුත් අපි ඒවා එකට කතා කරනවා. ඉතින් හෙට දවසේ මේ වගේ යෝගයක් අරන් එන පොරොන්දු පිට අදට සමගන්නවා. ස්තුතියි රැඳී සිටිය හැමෝටම.